ଅଲମୋଷ୍ଟ ରେଡ଼ି। ଚତୁର୍ଥ ଅଧ୍ୟାୟ ଆମର ଉତ୍ପାଦକୀକରଣ ଦେଖିବା। ଆଜି ଉତ୍ପାଦକୀକରଣ ଫରେଟା ଫରେର 1ରୁ 8 ପର୍ଯ୍ୟନ୍ତ କରିବା। ତ ଦେଖ ଏଠି ଦେଇଛି 12, ପୁଣି ତାର ପାଖରେ ଅଛି x। ଏଟା ଗୋଟେ ଉତ୍ପାଦକ ଫ୍ରେଣ୍ଡ ହେବ xଟା, ତ +36 ଦେଇଛି। ତ ଏଟାର ଆନ୍ସର୍ ହେବ, ଦେଖ 12ରେ ଆମର ଉତ୍ପାଦକ ବିଶ୍ଳେଷଣ କରିବ ଯଦି ଫ୍ରେଣ୍ଡ, ଏଟା 12ଟା କେତେରେ କଟିବ, 12ଟା ଆଉ 36ଟା କେତେରେ କଟିଯିବ, 12କ ପରୀକ୍ଷାରେ 12ଟା ବି କଟିଯିବ ଆଉ 36ଟା ବି କଟିଯିବ। ତ ଆନ୍ସର୍ରେ ଦେଖ ଆମର ଆନ୍ସର୍ରେ ଅଛି 12କୁ ମୁଁ କମନ୍ ନେଇଯିବି, 12କୁ କମନ୍ ନେଇଯିବି, ଯେମିତି ଏଇଟା କାଢ଼ିଦେଲେ ଏଇଟା ଆସୁଥିବା ଦରକାର, ଏଇଟା କାଢ଼ିଦେଲେ ଏଇଟା ଆସୁଥିବା ଦରକାର। ତାହେଲେ ଦେଖ 12 ଯଦି କମନ୍ ନେଇଗଲି, ମୋର 12xକୁ ହେଇଯିବ 12x ଆଉ 12 3 ହେଇଯିବ 36। ତ ସେମିତି ଆମେ କରିବା 2 ନମ୍ବରଟା। 2 ନମ୍ବରଟା ବି ଦେଖ ଏଇଠି ଅଛି 8 ଗୋଟେ ଅଛି, ଆଉ ଦେଖ 4 ଅଛି। 8 ଆଉ 4 ଆମର 4ରେ ଫ୍ରେଣ୍ଡ କଟିଯିବ 8 ଆଉ 4। ତାପରେ ଦେଖ ଉତ୍ପାଦକ ଏଇଠି 4 ଗୋଟେ ଅଛି, A ଗୋଟେ ଅଛି ଆଉ B ଗୋଟେ ଅଛି ଉତ୍ପାଦକ। ତ ଆମେ କ'ଣ କରିବା ଏଇଟା ଦେଖ, ତ ଉତ୍ତରେ 4କୁ କମନ୍ ନେଇଗଲି, 4କୁ କମନ୍ ନେଇଗଲି ମୁଁ ଉତ୍ତରେ। ତ 4କୁ କମନ୍ ନେଇଗଲି, ଆମର ହେଇଗଲା 4 ଦୁଣେ 8 ଆଉ A ଫ୍ରେଣ୍ଡ ଏଟାକୁ କାଢ଼ିଦେଲେ ଯେମିତି ଏଇଟା ଆସୁଥିବା ଦରକାର। ତାର 4 ଦୁଣେ 8, ପୁଣି A ଲଗେଇଲି, ତାହେଲେ 4 ଦୁଣେ 8A ଆମର ଆସିଯିବ। ପୁଣି ଦେଖ 4ଟାରେ ମୁଁ କ'ଣ କଲି, 4B କଲେ ଫ୍ରେଣ୍ଡ 4Bଟା ପୁଣି ଆସିଯିବ କାଢ଼ିଦେଲେ। ତ 2 ନମ୍ବରଟା ଏମିତି ହେବ। ତାପରେ ଦେଖିବ 3 ନମ୍ବର। 3 ନମ୍ବର ଦେଇଛି 22y - 33। ତ 22 ଆଉ 33 କେତେରେ କଟିବେ, 11ରେ। 11ରେ 22 ବି କଟିବ 33 ବି କଟିବ, ତାହେଲେ 11କୁ ମୁଁ କମନ୍ ନେଇପାରିବି। ତ ଦେଖ ସେମିତି କରିବା। ତ 11କୁ ମୁଁ କମନ୍ ନେଇଗଲି, ତାହେଲେ 11 ଦୁଣେ ହେଇଯିବ 22, ପୁଣି ୱାଇଟା ଅଛି, ଦେଖ y ପାଇଁ ମୁଁ y ଲେଖିଥିଲି, ପୁଣି ହେବ 11 3 33, ପୁଣି y ଅଛି ଏଇଠି, ତାହେଲେ 33y ହେଇଯିବ। ତାପରେ 4 ନମ୍ବରଟା ସେମିତି ହେବ, ଦେଖ 14pq + 35pqr ଅଛି। ତ ଏଟା ଆମର ସେମିତି ହେବ, ଦେଖ 14 କେତେରେ କଟିବ ଆଉ 35 7କ ପରୀକ୍ଷାରେ କଟିଯିବ, 7 ଦୁଣେ 14 7 5 35। ଏଠି ବି PQ ଅଛି, ଏଠି ବି PQ ଅଛି, ଗୋଟେ R ଅଧିକ ଅଛି। ତ PQ ଏଠି ବି ଅଛି, ଏଠି ବି PQ, ତାହେଲେ PQ ମୁଁ କମନ୍ ନେଇ ପାରିବି। ତ ତାହେଲେ ମୁଁ ଦେଖ ଏଇଠି 7 ନେଇଗଲି, 7ରେ 2ଟା ସାରା କଟିବ, ଏଟା ବି କଟିବ ଏଟା ବି କଟିବ 7ରେ, ତାହେଲେ 7 ଦୁଣେ 14 ହେଇଗଲା, ଆଉ 7 ଦୁଣେ 14 ଆଉ PQ ଅଛି, ତ ଏଟା ହେଇଯିବ 14PQ। ପୁଣି ଦେଖ ଏଠି 7 5 35 ହେଇଯିବ, PQ ତ ଆସିବ, ପୁଣି R ଲଗେଇଲି, ହେଲେ ହେଇଯିବ 14 7 5 35 PQ ହେଇଯିବ। ତ ଦେଖିକି ବୁଝିପାରିବ ପଚ୍ କରିକି। ତାପରେ ଦେଖିବା 5 ନମ୍ବର। 5 ନମ୍ବର ବି ସେମିତି ଅଛି, ଦେଖ 10 ଆଉ 5ଟା, ତ 5କ ପରୀକ୍ଷାରେ କଟିଯିବ 10ଟା ଆଉ 5ଟା। ତ ଉତ୍ପାଦକ କେତେ ଅଛି, ଏଠି A ଅଛି, A ସ୍କୋୟାର ଅଛି, ଏଠି ଖାଲି A ଅଛି, A ସ୍କୋୟାର B ଅଛି ଏଠି, ଆଉ ଖାଲି ଏଠି A ଅଛି। ତ ଦେଖ ଏଇଠି ଗୋଟେ ଏକ୍ସଟ୍ରା ଅଛି Bଟା, ତ 10ରେ A ବି ଅଛି ଆଉ 5ରେ A ବି ଅଛି, କମନ୍ ତାହେଲେ 5A ଆମର ନେଇପାରିବି। 5ରେ 10 ବି କଟିଯିବ ଆଉ 5 ବି କଟିଯିବ, ତାହେଲେ ନେଇପାରିବ। ଦେଖ 5A ନେଇଗଲି, ତାହେଲେ 5A
5 दुणे हो 10 देख 5 दुणे हो 10 तापर ए हो ए स्क्वायर ए हो स्क्वायर पुणी आमर बीटा अच्छी बीटा आमर हम देख बी लिखिदेली तेणु बी आसीज है तो फ्रेंड बुझा चेष्टा कर 5 ए अच्छी तापर खाली 5 अच्छी खाली 5 अच्छी खाली 5 अच्छी ताले खाली 1 लिखिदेले आसीज 5 एटा 5 1 5 आसीज एटा तो प्रैक्टिस कले हो तापर 6 नंबर सेमती अच्छी 15 स्क्वायर बी सी माइनस 10 ए बी स्क्वायर सी तो देखो ये कॉमन अच्छी ये भी 15 आ 10टा के 5 रे कट 5 3 15 5 2 10 ताले ये ए बी सी कम ये जहाँ अच्छी ए बी सी ये भी ताहा अच्छी ए बी सी ताहले आम कॉमन नहीं पारिबा ए बी सी 5 रे एटा भी कटिबो एटा भी कटिबो ताहले ये देखो केमती हम तो देखो मु 5 कॉमन नहीं गली ए बी सी को कॉमन नहीं गली ताहले देखो 5 3 हो केते हमर 15 5 3 15 तापरे ये गोटे ए बी सी आने को पड़ो ए बी सी ताले ए बी सी तो अच्छी ए बी सी तो अच्छी ताले गोटे एक्स्ट्रा अच्छी देख ए स्क्वायर आ गोटे खाली ये ए लिखिदेली तो बुझा भी चेष्टा कर ताले 5 3 हो गला मोर 15 आ खाली एटा पाई हो गला मोर ए स्क्वायर तो फ्रेंड आमर ये बाहर 3a ये हम 3a 3a हेले आसीज आमर एटा पुणी देख आमर यहीटा आने को पड़ो ए बी सी तो अच्छी ये भी ए बी सी अच्छी ये भी ए बी सी अच्छी किंतु बी स्क्वायर फ्रेंड ये एक्स्ट्रा अच्छी आ गोटे बी एक्स्ट्रा अच्छी तो यहाँ हम 5 दुणे 10 5 दुणे 10 आई जो बीटा बी स्क्वायर गोटे बी लिखिदेवी हेल्ले जो बी स्क्वायर ताहले हम ये 2b ये हम 2b तो बुझे भल कि तापर देखिए 7टा 7टा सेमती अच्छी 7टा अच्छी देख 8a³ प्लस 4a स्क्वायर प्लस 2a अच्छी तो ये देख सब 8 अच्छी 4 अच्छी 2 अच्छी केते कटिज 2 रे सब कटे 2 दुणे 2 4 8 2 दुणे 4 2 1 2 ताहले 2 रे सब कटिबो आ कॉमन अच्छी सबका ए ये भी ए अच्छी ये भी अच्छी ये भी ए अच्छी ये भी अच्छी सब ए अच्छी ताहले हम 2 गोटे कॉमन नहीं पारिबा आ ए को कॉमन नहीं पारिबा ताहले एटा भी सेमती हम ये देख 2 आउ ए को मु कॉमन नहीं गली ताहले 2 दुणे हो 4 2 4 हो 8 8 तो पुणी ये ए नहीं जाइए आ गोटे ए स्क्वायर देले ए क्यू हो तो फ्रेंड ये ए स्क्वायर देली ए क्यू हो एटा आसीज तापरे मुझे भी एटार एटा को आने को चेष्टा करी देख 2 दुणे हो 4 2 दुणे हो 4 4 पुणी ए स्क्वायर अच्छी ए स्क्वायर को बने ये देख ए अच्छी आ गोटे ये ए लिखिदेले आसीज ए स्क्वायर सेमती एटा को आने को चेष्टा करी 2a रे सेमती किसी नहीं खाली ए लिखिदेले 1 लिखिदेले हम देख 2a को आने को चेष्टा करी माने 2a तो अच्छी सिंपल खाली 1 लिखिदेले आसीज 2a एमती बुझिकी कर देखिए 8 नंबर 8 नंबर अच्छी 30 तापर ये अच्छी 25 तापर ये 15 तापर उत्पादक आ देख ए बी सी अच्छी ये उत्पादक ए बी सी अच्छी तापर ये उत्पादक ए बी सी तापर ऊपर जो अच्छी 3 2 से गुड़ा थाउ पर देखिए परी कर 30टा 25टा 15टा केते आमर कटिब 5 रे सब गुड़ा 530 कटे 5 5 5 25 5 3 15 ताहले 5 आमे कॉमन नहीं पारिबा ताहले देखो एठी भी ए अच्छी एठी भी बी सी एठी भी सही ए बी सी एठी भी सही ए बी सी पुणी देख सबुरे 3 3 3 पुणी 3टा
ଆମର ସବୁରେ ହେବ, 3ଟା କମନ୍ ନେଇପାରିବା। ତାହେଲେ 5 ABC ଆଉ ହୋଲ୍ କ୍ୟୁ ଆମେ ନେଇପାରିବା। ତ ଥରେ ପ୍ରାକ୍ଟିସ୍ କରିବ, ନିହାତି ପ୍ରାକ୍ଟିସ୍ କଲେ କରିପାରିବ। ତ ଦେଖ ଏଇଟା ଆମର କେମିତି ନେଇଗଲା। ତ ଏଇଟା ଆମର କମନ୍ ନେଇଯିବା, ଏଇଟା ଆମର ଏତିକି କମନ୍ ନେଇଯିବା। ତ ଦେଖ 530 ହେଇଯିବ, 500 ହେଇଯିବ, 30 ଏଇଟା ଆସିଯିବ। ପୁଣି ଆଣିବାକୁ ପଡ଼ିବ AQ BQ CQ। ତ ଫ୍ରେଣ୍ଡ କମନ୍ ନେଇଯାଇଛି AQ BQ CQ, ଆଉ କିଛି ଲେଖିବାକୁ ପଡ଼ିବନି, ଖାଲି ଏଇଠି 6 ଲେଖିଲେ ହେଇଯିବ। ତାପରେ ଦେଖ ଆମର ଏଇଟା ଆଣିବାକୁ ପଡ଼ିବ, ଏଇଟା 25 AQ BQ ଏଇଟା ଯାହା ଅଛି ଆଉ। ତ ଏଇଟା ଆମର ଲେଖିବ 5, ଏଇଟା ଆମର ଲେଖିଦେଲେ 5 ଲେଖିଦେଲେ ଆସିଯିବ। ଏଇଟା ଆମର ଆସିଯିବ 5 ଲେଖିଦେଲେ ଆସିଯିବ। ଦେଖ 5 ଲେଖିଦେଲି, ଆସିଗଲା 25। ପୁଣି A5 ଆଣିବାକୁ ପଡ଼ିବ, A5 ଏଇଠି ତ A3 ଅଛି, ଏଇଠି ତ A3 ଅଛି, ଏଇଠି A5 ଆଣିବାକୁ ପଡ଼ିବ। ମାନେ ଏଇଠି 3 ଅଛି, ମାନେ ଫ୍ରେଣ୍ଡ ଏଇଠି ପୁଣି 2 ଦେଲି, ତାହେଲେ 3 2 ହେଇଯିବ ଆମର 5, A5 ଆସିଯିବ। ତାହେଲେ ଏଇଠି A2 ହେଇଯିବ, 5 A2 ହେଲା। ତାପରେ ଦେଖ ଏଇଠି ହଁ B3 ଆସିବ, B3 ଲେଖିବାକୁ ପଡ଼ିବନି କାହିଁକିନା B3 ଏଇଠି ଅଛି। ତାପରେ C3 ଦେଖ, ଏଇଠି C3 ଲେଖିଲେ 3 ହେଇଯିବ 6, ଏଇଠି ବି C C3 ଅଛି, ଏଇଠି ଗୋଟେ C3 ଲେଖିଲେ 3 + 3 ହେଇଯିବ ଉପର ଗୁଡ଼ା, ଗୁଣ ନେଲେ ଫ୍ରେଣ୍ଡ ଉପର ଗୁଡ଼ା ଆମର ହେଇଯାଏ ଯୁକ୍ତ। ଦେଖ 3 3 ହେଇଯିବ, ତାହେଲେ 6 ହେଇଗଲା ଏଇଠି। ତ ବୁଝିବ, ୟାର କରିପାରିବ, ବୁଝିଲେ ଆଉ ପ୍ରାକ୍ଟିସ୍ କରିଲେ। ତାପରେ ଏଟା ବି ଆମର ଆସିଯିବ। ତାପରେ ଦେଖିବା ଏଇଟା 15, ଏଇଟା 15, ପ୍ରଥମ 15 ଆଣିବା। ଦେଖିବା ଏଇଠି 5 ଅଛି, କେତେ ଗୁଣିଲେ 15, 5 3 ଆସିବ 15। ପୁଣି 15 ଆସିଲା, ପୁଣି A6 ଆଣିବାକୁ ପଡ଼ିବ। ଏଇଠି କେତେ A6 A3 ତ ଅଛି, 6 ଆଣିବାକୁ ପଡ଼ିବ। ମାନେ ଏଇଠି ଆଉ ଗୋଟେ Aରେ 3 ହେଲେ ସିନା ହେବ 6 ହେଲା। ତ ଫ୍ରେଣ୍ଡ ଏଇଠି ଆଣିଲି ମୁଁ 3, 5 3 15 ତ ଆଣିଲେ। ଏବେ A3 ଆଣିଲି, ହେଲେ ଏଇଠି A6 ହେଇଯିବ। ପୁଣି ଦେଖ ଏଇଟା B6 ଅଛି, B6 ଅଛି, B6ଟା ବି ସେମିତି ଆଣିବି ମୁଁ। ଏଠି B3 ଅଛି, ଆଉ ଗୋଟେ B3 କରିଦେଲେ ଆମର B6ଟା ଆସିଯିବ। ତାପରେ ସେମିତି ଆଉ ଗୋଟେ ଅଛି C6 ଅଛି, ଏଇଠି C3 ଅଛି, ଏଇଠି ଆଉ ଗୋଟେ C3 ହେଲେ 3 3 ହେଇଯିବ ଆମର 6, ଏଇଟା ଆସିଯିବ। ତ ବୁଝିବ, ପ୍ରାକ୍ଟିସ୍ କରିବ, କରିପାରିବ।